ନମସ୍କାର ମୁଁ ଦୀପକ ସେନାପତି ଆଜି ଶୁଣିବା ଗୋଟିଏ ପୁରାତନ କାହାଣୀ ସାଧବର ସାନ ପୁଅ ପରିବେଷଣ ପର୍ଶୁରାମ ବେହେରା ବ୍ରାହ୍ମଣଟିଏ ଭାରି ଗରିବ କିଛି କାମରେ ନୁହେଁ ତିନି ଓଳିରେ ଓଳିଏ ଚୁଲି ଜଳେନି ବ୍ରାହ୍ମଣୀ ତ ଘରକୁ ଘରଣି ଦେହରେ ସିନା ପଳେ ମାଉଁଶ ନାହିଁ ମୁଣ୍ଡରେ ତା'ର ବେତାଏ ବୁଦ୍ଧି হাড় চারিখণ ঘোষাড়ি ঘোষাড়ি সংসারক কৌশি মতো চলাই থাকে হলে খালি হাতের সে কে দিন চলব দিনে ব্রাহ্মণকু কহিলা। হই হে এণিকি গাড়ি অচল মাইপি লোক কবি তমে যদি দি পয়সা রোজগার ন করব এণিকি ভোগ উপাশে ছটফট হয়েকি মরিযা ব্রাহ্মণ কহিলা হইলো চাহিকি তো পূজা নেই পিলাটি দিনু বসি খাই খাই দিন চালিগাল এনে মতো পঠেওছু কাম করা কাম করি ব্রাম্মী কহিলা মু তমু গোটে পাঠ বতাই দেবী নি বিকি টঙ্কা আন তাপরে ব্রাহ্মণী কেলা ভোগ কে মাতা ধন কে পিতা দে ভৌণী লেনে কে ভার্জিয়া অসময় কে মিত কাশী ক্ষেত্রমে উজাগর রেহে ছোড় যায়া ভিত ব্রাহ্মণী মন্ত্রটি কু লেখি ব্রাহ্মণকু কু দেলা। ব্রাহ্মণ তাড়ত্রটি ধরি ডাকি ডাকি চালিলা কি নব হো না মাল দেখিলে দুইশ নেলে পাঁচশ সেই দেশের জনে সাধব থায়ে তার সাত পুয় ছ পুয় যজ্ঞর সান পুয় মা ভারি গেলবসরের বড়াই থাকে কোল ছড়া কেবে ছ ভাই মনরে তেণু বড় ঈর্ষা থাকে বাপ আগরে সবুদিন ফেরাত হুঁতি বিচরা বাপ কণ করব সাতটি বইত সজাইলা সান পুয় কহিলা সবু ভাই মানে বিদেশ যাচ্ছি যা তু বাপ কু যা নে এ টা পাঁশ ব্যবসায় বণিজ কর বসি খাইলে নইবালে সরে বাবু সান পুয় বইতরে যা সজ হল দেখা এই সময়ের জনে ব্রাণ ডাকি ডাকিকি যাচ্ছি কি নবরে নাই ন দেখলে দুইশ নেঁশ সাধব কহিলা, যেতে টঙ্কা লাগিব দেবী কণ নৌ দেই যা ব্রাহ্মণ তা পাখে তাড়পপত্র টিপ্পণী খণ্ডিক দই পাঁচশ টা নেগেলা ଏହାପରେ କାଲିର ଫକୀର ଆଜି ଅମିର ହୋଇକି ବସିଲା ସାଧବ ପୁଅ ଟଙ୍କା ପାଞ୍ଚଶହ ହରାଇ ଦେବା ପରେ ତାକୁ ଚାରିଆଡ଼ ଅନ୍ଧାର ଦେଖାଗଲା ସେ ଆଉ ବାପ ଭାଇଙ୍କ ଭୟରେ ଘରକୁ ନ ଫେରି କୁଆଡ଼େ କୁଆଡ଼େ ବୁଲିବାକୁ ଲାଗିଲା ଏମିତି କେତେ ଦିନ ଖାଲି ହାତରେ ବୁଲିବ ଭୋକ ଉପାସରେ ଖୁବ୍ କଷ୍ଟ ପାଇଲା ଯାହା ଦେହରେ ଦିଖଣ୍ଡ ଅଳଙ୍କାର ଥିଲା ସେତିକ ବିକି ଭାଙ୍ଗି ଖାଇଲା ଆଉ ସବୁ ସରିଯିବା ପରେ ଚିନ୍ତା କଲା ଏବେ ସେ ଘରକୁ ଫେରିଯିବ শেষক সবু হরাই ঘরক ফেসা বাপাকে কমিটি মুহ দেখব লাজে বাড়িপটে আসি লুচি বসিলা ভাই মানে দেখি বাপাকে দেলে দেমি যোগ্য পুত্র তোমার দেখিল সবু বিকি ভাঙ্গি খাই সোর ভা আসি বাড়িপটে লুচি বসছি হতে গুড়া টঙ্কা অযথার পানে পড়লা এ কথা শুনে সাধবর সর্বাঙ্গ থ উঠিলা রাগতমতম হয়ে ଦୌଡ଼ି ଆସି ସାନ ପୁଅର ପିଠିକୁ ଗୋଇଠାଇ ପକାଇଲା ଆଉ କହିଲା କୁଳାଙ୍ଗାର ଅଳ ପଇସା ଯା ବାହାର ମୋ ଘରୁ ମା ଆସି ସାନ ପୁଅକୁ କୁଣ୍ଢେଇ ପକାଇଲା ଆଉ କହିଲା ପୋଡ଼ିଯାଉ ତମ ଟଙ୍କା ଭୋକରେ ମୋ ପୁଅର ପେଟ ଦୌଡ଼େଇ ପଡ଼ୁଛି ତା ଦୁଃଖ ବୁଝିବ କ'ଣ ଓଲଟି ଆସି ତାକୁ ଗୋଇଠା ମାରୁଛ ପୁଅକୁ କୋଳରେ ଧରି ମାଆ ନେଇ ଖାଇବାକୁ ଦେଲା ସାଧବ ପୁଅ ଖାଇବ କ'ଣ ଲୁହରେ ଭାତ କଷାକ ଲୁଣି ହେଇଗଲା এত বেড় বুঝিলা ব্রাহমন কথা সত যিয়ে অন্তফাড়ি জন্মদিছি তা বিনাই আও দুনিয়া পেট দুঃখ বুঝতে নি এণু ভো মাতা এণিকি ঘর তাকে বিষ ভি লাগিলা বাপা ভাই ছি ছাকর আসে বরদাস্ত করে পাল্লানি ভারা সেটি নথায়। তা বাপ ঘরক যাই থাকে সে লুচিকি শ্বশুর ঘরক পুগা পিঁধিছি মুহরে চাখণ্ড লেখা দাঢি বড়ি লুচি লুচিকি বাড়ি পট দিয়ে গলা গাঁ দাণ্ডে কালে শলা শ্বশুর হাবুড়ে পড়িয সেই লুচিকি যাই গুহা বসিলা পৈলি পইলি গোবরপ আসিল ইয়া দেখি চোর চোর বলে ডকা পকাই থা হলে পইলি চিহ্ন পকাইলা ইয়ে কি আই সাতে ধাই জাই জেমা খবর দেলা জেমা আপনা গেস্তু এ অবস্থায় দেখি রাগের জলি উঠিলা পালিংকি না পাট ছতি না ଶାଢ଼ୀ ଅଳଙ୍କାର କିଛି ନାହିଁ କେଉଁଠୁ ଭିକାରୀଙ୍କ ପରି ଆସି ଗୁହାଳ ଭିତରେ ଲୁଚିଛି ବାପ ଭାଇ ଘରେ ମୋର ଆଉ ଟେକ ରହିବଟି ସାହି ପଡ଼ିଶା ସାନ ଭଉଣୀମାନେ ମୋତେ କ'ଣ କହିବେ ଭାରିଜା ରାଗତମତମ ହୋଇ ଦୌଡ଼ି ଆସି ମୁଣ୍ଡି ପହଁରାରେ ଦେଲା ଦୁଇ ପାହାରେ ମଲୁନି ସିଆଡ଼େ କୁଆଡ଼େ ମାଗିଖିଆଙ୍କ ପରି ଆସି ମୋତେ ମୁହଁ ଦେଖଉଛୁ ସାଧବ ପିଠି ଆଉଁସି ଆଉସି ସେଇ ବାଡ଼ିପଟ ଦେଇ ଚାଲି ଆସିଲା କି ଅପମାନ ସ୍ତ୍ରୀ କ'ଣ ଖାଲି ସମ୍ପଦର ସାଥୀ তাহলে ব্রাহ্মণর কথা সত হল লে ভার্জিয়া ভৌণীঘর ভারি বড় লোক এক প্রকার ঘৰ কহিলে চলে কি জাঁ এ অসময় তা কি না এই আশার সে যাই ভৌণীঘর পোখরী কূলরে বসিলা দাসী যায় দেখিলা যে পোখরী কূলে ভাই সাঁন্তে বসি দৌড়ি যাই সাথে খবর দেলা ভৌণী পোখরী কূলক দৌড়ি আসিলা দিনহীন বেশরে ভাইকি তার দেখি ରାଗରେ ତା ହାଡ଼ କଡ଼ମଡ଼ ହେଲା କହିଲା ହଇରେ ଦୁବ ଗଛରେ ଦୌଡ଼ି ଦେଇ ମଲୁନି ଆୟ ଅଳଙ୍କାର ଭାର ଥୋର କିଛି ନାହିଁ ଖାଲି ହାତରେ ଏ ଅପର୍ଛନିଆ ବେଶରେ ବନ୍ଧୁ ଦୁଆରକୁ କେମିତି ଥାଇ ଆସୁଛୁ କ'ଣ ମୋ ନାଁ ଗାଁ ପକାଇବାକୁ ଲୁଚେଇ କରି ସେଇ ପୋଖରୀ କୂଳେ ସାରୁପତର ଉପରେ ମୁଠେଇ ଭାତ କୁଢ଼େଇ ଦେଇ ଗଲା ଯେମିତି କୁକୁର ମାଙ୍କୁଡ଼କୁ ଦିଅନ୍ତି ନେ ଏଇତକ ଖାଇ ଦେଇ যেমি লুচি লুচি কি আসছিল লুচি লুচি কি যা আউ এঠিক কেবে আসিবন এমতি তো তোপ মুন্ডটে কি বাট বি চালি পারি নি নণদ মতে উলুগুণা দেবে সাধব পুয় উঠিলা এটি বি ব্রামণর কথা সত দে ভৌণী মানে দৌথা যা ভৌণী তোমর হয়েকি থাক বার বুলা বেশরে সাধব পুয় পু চালা কেত বণ জঙ্গল পাহাড় পর্বত পারি হই ଗୋଟିଏ ମୁଲକରେ ପହଞ୍ଚିଲା ସେ ଦେଶର ରାଜାପୁଅ ପାରିଧିକି ବିଜେ ହୋଇଥାନ୍ତି ଟପକ୍ ଟପକ୍ କରି ଘୋଡ଼ା ଛୁଟୁଛି ଯେମିତି ସାଧବ ପୁଅ ଉପରେ ଆଖି ପଡ଼ିଛି ଘୋଡ଼ାରୁ ଓହ୍ଲେଇ ପଡ଼ି ରାଜାପୁଅ କହିଲେ ସଙ୍ଗା ତେ ଇଆଡ଼େ କୁଆଡ଼େ ସାଧବ ପୁଅ ବାଲୁବାଲୁ କରି ଚାହିଁଲା ମୋ ଭଳିଆ ଦିନ ଦରିଦ୍ର କାଙ୍ଗାଳ ପୁଣି ରାଜାପୁଅଙ୍କର ସଙ୍ଗା ତ ନିଜ ଲୋକ ତ ମୋତେ ଦୂର ଦୂର ମାର୍ ମାର୍ କହି ଘଉଡ଼ାଇ ଦେଲେ ପୁଣି ତମେ କିଏ রাজা পু কহিলা চাটশাড়ি পাঠ পড়া বেড়ে আমে দিজ সঙ্গাত বসি নগাত তুমে কথা মনর ভুলে যাইছ সাধব পুয় কুলে নি সত হলে এড়ে বড় রাজা পুয় হই মোরে দিন দরিদ্র অবস্থায় তুমি মতে চিহ্নিপার এবার রাজা পুয় কহিলা কি কথা ইয়ে তুমে মো সঙ্গাত আমু চিহ্নিপারিন আচ্ছা তুমি মতো আগে কুহ তোমর এমি অবস্থা সবু কমিটি হল ଏବେ ତୁମେ ମୋତେ ସବୁ କଥା ଖୋଲି କୁହ ତାପରେ ସାଧବ ପୁଅ ଜୀବନରେ ଯାହା ଯାହା ଘଟିଥିଲା ସବୁ କଥା ସଙ୍ଗାତ ଆଗରେ ଖୋଲି କହିଲା ରାଜା ପୁଅ ସବୁ ଶୁଣିଲା ଆଉ ସାଧବ ପୁଅକୁ ଉଆସକୁ ନେଇଗଲା ବାରିକ ଡକେଇ କ୍ଷୀର କରେଇଲା ବାସତେଲ ମର୍ଦ୍ଦନ କରେଇଲା ପଦ୍ମପୋଖରୀରେ ଗାଧେଇ ଆଣି ପାଟ ପିତାମ୍ବରୀ କୁଣ୍ଡଳ ସବୁ ପିନ୍ଧେଇଲା ରଜା ଘରର ଅପୂର୍ବ ସୁଆଦିଆ ଖାଦ୍ୟ ରାଣୀ ନିଜେ ଆସି ସୁନା ଥାଳିରେ ପରଶି ଦେଲେ ପିଲାଦିନର ପଢ଼ୁଆ ସାଥୀ କଥାବାର୍ତ୍ତାରେ ରାତି ପାହିଗଲା ରାଜା ପୁଅ କହିଲା ସଙ୍ଗାତ ତମେ ମୋର ଅଧେ ରାଜ୍ୟ ନିଅ ଆଉ ଏଇଠି ରୁହ ସାଧବ ପୁଅ କହିଲା ନା ସଙ୍ଗାତ ମୋର ରାଜ୍ୟ ଦରକାର ନାହିଁ ଟଙ୍କା ବି କିଛି ଦରକାର ନାହିଁ ତମେ ଏଡ଼େ ବଡ଼ ରାଜାପୁଅ ହୋଇ ଏ ବାଟର ଭିକାରୀକୁ ବନ୍ଧୁ ବୋଲି ଯେଉଁ ସ୍ୱୀକାର କରିଛ ଏଇ ମୋ ପାଇଁ ଢେର୍ ତମେ ହେଉଛ ରାଜା ତମ ସ୍ନେହରେ ମୋତେ ରାଜା କରିଦେଇଛ এবে ব্রাহ্মণর কথাটা সত বলে বুঝিলি। অসময় মিত প্রকৃতরে অবলরে সি না বন্ধু শাহ রাজা যেতে প্রকার বুঝাই কলে সাধব পুয় কাউিটিয়ে নাই পুঁ বাট চালাভ কলা গলা বেড়ে রাণী রাণনিম পকাই বাটরে খাইব পিঠা গুড়িয়ে তা এবার সাধব পুয় সে রাইজ ছাড়ি আগকু চালিলা, চালু চালু ভোগ কলার গোটিয়ে বরগছ ছাইরে বসি পিঠাতক খাই বসিলা ଗୋଟିଏ ପିଠା କାମୁଡ଼ି ଦେଇଛି ତ ଗଳ ଗଳ ହୋଇ ସୁନା ମୋହର ଗୁଡ଼ିଏ ଗଳି ପଡ଼ିଲା ଇଏ କି ଆଶ୍ଚର୍ଯ୍ୟ କଥା ମନେ ମନେ ରାଣୀଙ୍କୁ ଖୁବ୍ ପ୍ରଶଂସା କଲା ସତରେ ତମେ ମହାନ ରାଣୀମା ମୁଁ ତମ ପାଖରୁ କିଛି ଧନ ଦରବ ଆଣିଲିନି ବୋଲି ମୋତେ ଲୁଚେଇ କରି ଏଇ ବାଟରେ ମୋ ପିଠା ଭିତରେ ପୂରାଇକି ଦେଇଛ ହେଲେ ସେ ସବୁକୁ ସାଧବ ପୁଅ ଜମା ସାଙ୍ଗରେ ନେଲାନି ତାକୁ ସବୁ ସେଇଠି ଥୋଇଦେଲା ଜମା ଗୋଟିଏ ମୋହର ସାଙ୍ଗରେ ନେଇ নোটা চিমুটা কমন্ডল বাঘছাল আশা বাড়ি কিহরে বিভূতি বলিলা বাড়ি জটা করে বাঁধি বাবাজি হয়ে গলা আউ যাই পঁচিলা ধামরে। গঙ্গা নই কুড়ুকুড়ি বহিযুচি তার কূলরে বসিলা কাশি রাজাঙ্কর গোটিয়ে বলি যে মা তার রূপরে ন আলু হয়ে যা কিন্তু তা করম করমপোড়া যেতে বরসে বাহু হে সবু বহীদিন মশাণী কু যা সে মরুম কে বুঝিপারি খালে রাইজ যাক লোক কহতি জেমাটা বড় অলক্ষণী কথা কণ কি জেমাথরে পাটপোখরী গাধ গাধ গোটি পদ্মফু তো শুঙ্ঘিদেলে তা ভিতরে গোটে সাপ ছুঁ সে জেমা নাক ভিতরে পশিগাল যেমাং নিদ হয়ে গেলে সে নাক ভিতর বাহারি কে রাতে পাওয়া পূর্বর পুঁ সে নাক ভিতরে পশিযায় মধুশজা ঘরক যেতে নুয়া বর আসতি সমস্তাপুড়িকি মাৰি দিয়ে এ কথা কে জা পাৰতে ৰাজা ঝিয় কেতে ৰাজা বড় বিৰক্ত কৰ্মচাৰীমানক আদেশ দেলে কালি তোমাৰ বাটেৰে যাতে দেখিব ধৰি আনিব সেই হ'ব জেমাৰ বৰ কটুআল চকা গংগা কলৰে বছি থকা বাজীকু ধৰি আনিলে চেদিন সেই সাধৱ পু বাজী সৈতে ৰাজা ঝিয়ৰ ধুম ধামৰে বাঘৰ হ'ল হেলে কাহাৰি মনৰে সৰাগ নাহি কালি সকাল তো ইয়ে বরবি মরিকি শুব মধুশ্যা হল রাজা ঝিউ শইলা হলে সাধব পুয় সেমতি উজাগর বসি থাকে সে তো জাঁচি ব্রাহ্মণর শ্লোকরে লেখা আছে কাশী ক্ষেত্রে মে উজাগর রহেনে নে ছোট যায় অভিৎ অর্থাৎ কাশী ক্ষেত্রে উজাগর রহবা দ্বারা সবু ভয় ছাড়ি যায় এমতি সে রাতে সারা জমা শোলানি সেমতি চাহি বসি রাতে অধ বেড় ଜେମାଙ୍କ ନାକ ଫୁଡ଼ା ଭିତରେ ଗୋଟିଏ ସାପର ଫଣା ଦିଶିଲା ସାପଟା ଘରର ଚାରିକଣରେ ଥରେ ବୁଲି ଆସି ସାଧବ ପୁଅକୁ କାମୁଡ଼ିବାକୁ ଚିଁକି ଆସିଲା ବେଳକୁ ସାଧବ ପୁଅ ଖଣ୍ଡାରେ ଚୋଟେ ଦେଲା ସାପ ମରିଯିବା ପରେ ସାଧବ ପୁଅ ଜେମାଙ୍କୁ ଉଠେଇଲା ଦୁହେଁ ଖୁସିରେ ରାତି ପୁହାଇଲେ ସକାଳୁ ମଡ଼ାଚଣ୍ଡିଆ ଦୁଆରେ ଆସି ଡାକ ପକାଇଲା କବାଟ ଖୋଲ ଜୋଇଙ୍କ ମୂର୍ଦ୍ଧାର ମଶାଣିକି ନେବି କେତେ ମୂର୍ଦ୍ଧାର ସେ ଏମିତି ନେଇ ପଡ଼ିଲାଣି ଭିତରୁ ଆଦେଶ ହେଲା କିଏ ଅଛରେ ୟାକୁ ଧରି ନେଇଯାଅ ଜୁଇଁ ବଞ୍ଚିଥିବାର ଖବର ଶୁଣି ରାଜାରାଣୀଙ୍କ ପାଦ ଆଉ ତଳେ ଲାଗିଲାନି ଆନନ୍ଦ କଳର ବରେ ଉଆସ ଉଛୁଳି ପଡ଼ିଲା ଭୋଜି ମଉଜରେ କେତେ ଦିନ କଟିଗଲା ଦିନେ ସାଧବ ପୁଅ କହିଲା ମୁଁ ଏବେ ଘରକୁ ଯିବି ରାଜା କହିଲେ ଏ ରାଜ୍ୟ ତୁମର ଆଉ ତୁମେ ଯିବ କୁଆଡ଼େ ସାଧବ ପୁଅ ନିଜର ସବୁ ଦୁଃଖ କାହାଣୀ କହିଗଲା ରାଜା କହିଲେ ଯେଉଁ ବାପର ପୁଅ ଅପେକ୍ଷା ଟଙ୍କାଟା ବଡ଼ ସିଏ କି ବାପ ତମର ସେ ଟଙ୍କା ଖାଉ ରାଜାଙ୍କ ଆଦେଶ ଘେନି ସାତଟା ହାତୀ ପିଠିରେ ଟଙ୍କା ଲଦି ସୈନ୍ୟ ସାମନ୍ତ ଘେନି ସାଧବ ପୁଅ ବାହାରିଲା ସାଧବ ପୁଅ କାଶୀ ରାଜାଙ୍କ ଝିଅକୁ ବିଭା ହୋଇ ଆସିଛନ୍ତି ଶୁଣି ବିପଦର ବନ୍ଧୁ ତାଙ୍କ ସଙ୍ଗାତ ତାଙ୍କୁ ଆସି ପାଛୋଟି ନେଲେ ଆନନ୍ଦ କୋଳାହଳରେ ତାଙ୍କ ମୂଲକ ଉଛୁଡ଼ିଲା ଭାଇ ଆମର ରଜା ଝିଅ ବାହା ହୋଇ ଆସୁଛି ଶୁଣି ଭଉଣୀ ବହୁ ଲୋକ ଗହଣରେ অধা বাটু পাছটি আনিলা বাস ধুই ভাইর গোড় রকমর খাইবা দরব করে আনি সুনা থাড়ি দেলা ভাই মো রাজা হলি কেতে কণ সে পাইব এই আশার ভাই কিছু ছুঁলানি কহিলা অপা তো বাড়িপট পোখরী কূলরে সারুপতর উপরে মুঠে ভাত বাড়ি মনে অ্যাপরে সেঠার বিদায় নিয়ে নিজ ঘর পাখে পচলা ଗହଳ ଚହଳରେ ଚାରିଦିଗ କମ୍ପିଲା କଉ ରାଜା ବିଜେ ହେଉଛନ୍ତି କାଳେ ତାଙ୍କ ଧନ ସମ୍ପତ୍ତି ଲୁଟି ନେଇଯିବେ ସେଇଥିପାଇଁ ସାଧବ ବୁଢ଼ା ବେକରେ ଗାମୁଛା ପକାଇ ଅନେକ ମଣିମୁକୁତା ଉପହାର ଧରି ଆଣି ଗୋଡ଼ ତଳେ ପଡ଼ିବାକୁ ଗଲାବେଳକୁ ସାଧବ ପୁଅ ହାତୀ ପିଠୁରୁ ଓହ୍ଲେଇ ପଡ଼ି ବାପକୁ ତୋଳି ଧରିଲା କହିଲା ବାପା ଚିହ୍ନିପାରୁନ ମୁଁ ହେଉଛି ତମର ସେହି କୁଳାଙ୍ଗାର ସାନ ପୁଅ ଯାହାକୁ ତୁମେ ଟଙ୍କା କେତେଟା ପାଇଁ ଗୋଇଠା ମାରି ଘରୁ ତଡ଼ି ଦେଇଥିଲ ତୁମେ କେବଳ ଟଙ୍କା ଚାହ ଟଙ୍କା ପାଖରେ ତମ ଆଖିରେ ଆଉ କେହି ଦିଶନ୍ତିନି ନିଅ ବାପା କେତେ ଟଙ୍କା ତୁମର ଦରକାର ଏତିକି କହି ସେ ସାତ ବୁଜୁଳା ଟଙ୍କା ସୁନା ରୂପା ମୋତି ମାଣିକ ତା ବାପା ଆଗରେ ଥୋଇଦେଲା ଭାଇ ଭାଉଜ ସବୁ ଶଙ୍ଖୁଳିବାକୁ ଆସିଥିଲେ କାହାକୁ ସେ ପଦେ ହେଲେ କଥା କହିଲାନି ମାଆକୁ ସାଙ୍ଗରେ ନେଇ ସାଧବ ପୁଅ କାଶୀ ରାଜ୍ୟକୁ ଫେରିଗଲା ରାଜା ଦେଖି ଖୁବ୍ ଆନନ୍ଦ ହେଲେ ରାଜ୍ୟର ସବୁ ଭାର ସମର୍ପି ଦେଇ ଆଉ ନିଜେ ରାଣୀଙ୍କ ସହିତ ବାନପ୍ରସ୍ତରେ ବାହାରିଗଲେ ସାଧବ ପୁଅ ସେଇଠି ରାଜା ହେଲା ହେଲେ ସେ ବ୍ରାହ୍ମଣକୁ ଭୁଲିଲାନି ଖୋଜି ଲୋଡ଼ି ତା ଘରଦୁଆରକୁ ସୁନା ରୂପାରେ ଭରିଦେଲା କାରଣ ଅତି ଶସ୍ତାରେ ତାଠାରୁ ବହୁମୂଲ୍ୟ ଉପଦେଶ ଗୁଡ଼ିକ କିଣି ଆଣିଥିଲା ଏହାପରେ ସାଧବ ପୁଅ ରାଜା ହୋଇ ରାଇଜ କଲା